མཚོ་མཇལ་བར་བྱོན་མི་ལེ་ཤ་འདུག་མས་ལགས་ད་རིས། མཚོ་ཡི་དངོས་གྲུབ་ཞུ། འབྲུག་རྒྱལ་ཁབ་མི་སེར་ག་ར་ཆུ་ཡར་ནུག། མཚོ་ཡི་དངོས་གྲུབ་ཞུ་བའི་གྲལ་ཁར་ང་ཡང་ཡོད་དེ་ད་རིས། ད་ཡར་ལས་མཚོ་སྨན་རྒྱལཔོ་འདི་ལས་ག་ཅི་ལོ། དངོས་གྲུབ་འདི་ག་ཅི་ཞུ་ག་མ་ཤེས། ཨང་ལགས། མཚོ་ཡི་དངོས་གྲུབ་འདི་ག་ཅི་ཐོབ་ག་མ་ཤེས། ད་ལྟ་གེ་ན། What a wonderful. See that? This is the lakeside. How you can see it. I have been thinking to come here for many years ago. Finally, I could come here today. Last night, I didn't have any plan to come here, but my friend said to go here, so I accepted. Okay, let's go, because I want to come here. There's a lama. And offering the smoked food. That's wonderful. ད་ང་བཅས་མཚོ་འདི་མཇལ་ཚར་སྦེ་ལོག་འགྱོ་དོ། གནམ་མེད་ས་མེད་མི་དགོ་ཡ། ཐག་རིང་མིན་འདུག་སྟེ། ཆུ་ཚོད་གཅིག་དང་སྐར་མ་30་དེ་ཅིག་ར་མས་ཏེ། ཐག་རིང་མེད་པའི་ཁར་ལུ་ཏེ་ལམ་ཡང་གནམ་མེད་ས་མེད་འཇམ་ཏོང་ཏོ་འདུག། འགན་མིན་འདུག། མི་ཨང་རྒས་འདི་ཚུ་གིས་འོང་རུང་འོང་ཚུགས་པའི་གི་ལམ་ཁ་ཨིན་པས་ཟེར། ཨ་རྒས་འདི་ཚུ་བྱོན་རུང་བྱོན་ཚུགས་ནི་ཨིན་པས་ཟེར། ཏེ་གནས་ཚུལ་བཟུམ་ཅིག་སྦེ་ཞུ་དོ། ད་ལ་ལུ་ཅིག་ད་རུང་འབྱོན་དགོ་མནོ་བའི་རེ་བ་ཡོད། དེ་འབདཝ་ད་ལམ་འདི་ག་དེ་སྦེ་ཡོད་ག་མ་ཤེས། ལམ་འདི་ལས་འགྲུལ་ཏེ་མ་ལྷོད་པར་ཡོད་མི་ཡོད་དོ། ཏེ་ང་གིས་གནས་ཚུལ་སྦེ་ཞུ་བ་ཅིན་ལམ་འདི་ག་ནི་བ་བདེ་ཏོག་ཏོ་ཡོད་པའི་ཁར་ལུ་ཏེ་འགན་འཛེག་དགོཔ་ཡང་མིན་འདུག་ཟེར། ཨ་ནི་འབདཝ་ད་ལུ་ལོ་ངོ་60 70་ག་དེ་སྦེ་ཡར་སོང་སྟེ་འབད་ས་ཅི་རུང་འབྱོན་ཚུགས་པའི་གི་ནུས་པ་འདུག་ཟེར། ག་ར་འབད་རུང་འབྱོན་གནང་ཟེར་ཞུ་དོ། རོགས་ནཱ་འབྱོན་པའི་བསྒང་འདུག་ཟེར། ད་རེས་འབྱོན་མི་ལེ་ཤ་འདུག་ཟེར། ཨ་ནི་འབདཝ་ད་ལུ་ལཱ་ཁག་མིན་འདུག་ཟེར་ཞུ་དོ། Camp in the designated area. Sacred sites are governed by local culture and beliefs. Please respect and abide by them. Help us to leave the area clean. Pick up your trash and make sure to check the area for items you may have forgotten. གནས་སྐོར་འབྱོན་མི་ཆ་ཁྱབ་ཀྱིས་ཨ་ནི་མི་འདི་བཀོ་བཞག་ནི་མེན་མེན་ཡ། སྨོ་ལགས། ཆ་གཉིས་འདི་འབདན་ཏེ་ཐུགས་དགྱེས་དགོ་པས། ག་ཡ། ཏེ་ད་གཞན་འདི་ཏེ་མཐོང་ཡི་ད་ཅི་ལས་སྨོ་བ་ཅིག་ཏེ། མི་འགྱོ་ད་ཨ་ནཱ་ཕི་ཁ་འདུག་ལགས། ཨ་ཞེ་འབད་ས་ཕི་ཁ་ཅིག་མཐོང་ག་ཧིང་སངས་ས་བཏུབ་བཏུབ། ཡ། ཇ་ཅིག་འཐུང་། ཡ་ཝ་ཇ་ཇ་ཇ། དེ་འབདཝ་ད་གནས་སྐོར་བྱོན་མི་ཆ་ཁྱབ་ཀྱིས་ཨ་ནི་འབདན་ཏེ་བཞག་ནི་མེན་པས་ཟེར་ཞུ་དོ། ལེ་ཤ་བཀོ་བཞག་ནུག་སྨ་ཡ་ལགས། ད་ང་གིས་འཐུ་འབག་གེ་ཟེར་འབོ་ར་མེད་ལགས། ད་ལགཔ་ནང་མི་ཤོང་ནི་མས། འགྱོ་བ་ཏེ་ད་སྟོངམ་སྦེ་ར།